དཔལ་ལྡན་ལྷ་མོ་དོན་གྱི་ཟླ་བའི་རྡོ་ཞབས་ཟུང་ཕྱག་རྒྱའི་རབ་བྱེད་ཞི་བའི་རྒྱུ་ཡེ་ཤེས་པ་ཡི་ཆོས་ཡིད་བཙུན་སྲུང་མ་རྣམ་པར་རྒྱལ་མའི་ཞབས་ལ་ཕྱག་འཚལ་ལོ། ཨོམ་ན་མོ་བྷ་ག་བ་ཏེ་སར་བ་ཏེ་ལོ་ཀ་པ་ཏི་བི་ཤི་སྟ་ཡ་བུ་དྷ་ཡ་ཏེ་ན་མ་ཧ། ཏི་ཡ་ཐ་ཨོམ་བྲུམ་བྲུམ་བྲུམ་ཤོ་དཱ་ཡ་ཤོ་དཱ་ཡ་བི་ཤུ་དཱ་ཡ་བི་ཤུ་དཱ་ཡ་ཨ་ས་མེ་ས་མེ་ཏ་ཨ་བ་བ་ས་བྷ་ར་ན་ག་ཏེ་ག་ག་ན་སི་ཏ་བ་བི་ཤུ་ཏེ་ཨ་བི་ཁན་ཛ་ཏུ་མམ་སར་བ་ཏ་ཐ་ག་ཐ་སུ་ག་ཏ་བ་ར་བ་ཙ་ན་མི་ཏེ་ཨ་བི་ཤེ་ག་ར་མ་ཧ་མུ་ར། མ་དར་བ་དེ་ཨ་ཧ་ར་ཨ་ཧ་ར་མ་མ་ཡུ་སམ་དྷ་ར་ནི་ཤོ་དཱ་ཡ་ཤོ་དཱ་ཡ་བི་ཤོ་དཱ་ཡ་བི་ཤོ་དཱ་ཡ་ག་ག་ན་ས་བ་བི་ཤུ་དེ་ཨུ་སནི་ས་བི་ཛ་ཡ་བ་རི་ཤུ་དེ་ས་ཧ་སི་ར་ར་སми སང་ཅོ་དི་ཏེ་སར་བ་ཏ་ཏ་ག་ད་ཨ་བ་ལོ་ཀི་ནི་ཤ་ཏྲ་པ་ར་མི་ཏ་པ་ར་པུ་ར་ནི་སར་བ་ཏ་ཏ་ག་ད་མ་ཏེ་དར་སི་བུ་མི་པ་ཏི་སི་ཏྲ་ཏེ་སར་བ་ཏ་ཏ་ག་ད་རི་ཐ་ཡ་དི་སི་ཏྲ་ནི་ཡ་དི་སི་ཏྲ་ཏེ་མུ་དྲེ་མུ་དྲེ་མ་ཧ་མུ་དྲེ་བེ་ཛ་ཀ་ཡ་མ་ཧ་སམ་ཧ་ཏ་ནི་པ་རི་ཤུ་དེ་སར་བ་ཀརྨ་བ་ར་ན་བི་ཤུ་དེ་པ་ཏི་ནི་བིར་ཏ་ཡ་མ་མ་ཡུ་ར་བི་ཤུ་དེ་སར་བ་ཏ་ཏ་ག་ཏ་ས་མ་ཡ་དི་སི་ཏྲ་ནི་ཡ་དི་སི་ཏྲ་ཏེ། ཨོ་མུ་ནི་མུ་ནི་མ་ཧ་མུ་ནི་བི་མུ་ནི་བི་མུ་ནི་མ་ཧ་བི་མུ་ནི་མ་ཏི་མ་ཏི་མ་ཧ་མ་ཏི་མ་མ་ཏི་སུ་མ་ཏི་ཏ་ཏ་ཏ། བོ་ད་གོ་ཏི་པ་རི་ཤུ་དེ་བི་སུ་དྲ་ཤུ་དེ་བུ་དི་ཤུ་དེ་ཧེ་ཧེ་ཛ་ཡ་ཛ་ཡ་བི་ཛ་ཡ་བི་ཛ་ཡ་ས་མ་ར་ས་མ་ར་ས་བ་ར་ས་བ་ར་ས་བ་ར་ཡ་ས་བ་ར་ཡ་བུ་ས་ར་བུ་ད་དི་སི་ཏྲ་ནི་ཡ་དི་སི་ཏྲ་ཏེ་ཤུ་དེ་ཤུ་དེ་བུ་དེ་བུ་དེ་བེ་ཛེ་བེ་ཛེ་མ་ཧ་བེ་ཛེ་སུ་བེ་ཛེ་བི་ཛ། གར་པའི་ཛ་ཡ་གར་པའི་བི་ཛ་ཡ་གར་པའི་བེ་ཛ་ཛོ་ལ་གར་པའི་བེ་ཛ་ཟླ་བའི་བེ་ཛ་སམ་བ་བའི་བེ་ཛ་བེ་ཛི་ནི་བེ་ཛ་བྷ་བ་ཏུ་མ་མ་ཤ་རི་རམ་སར་བ་ས་ཏན་ཛ་ཀ་ཡ་པ་རི་ཤུ་དི་བྷ་བ་ཏུ་མེ་ས་ད་སར་བ་ག་ཏི་པ་རི་ཤུ་དི་ཤ་སར་བ་ཏ་ཏ་ག་ཏ་ཤ་མམ་ས་མ་ས་ས་ཡན་ཏུ་བུ་དེ་བུ་དེ་སི་དེ་སི་དེ་བོ་དེ་བོ་དེ་བི་བོ་དེ་བི་བོ་དེ་མོ་ཛེ་མོ་ཛེ་བི་མོ་ཛེ་བི་མོ་ཛེ་ཤོ་དེ་ཤོ་དེ་བི་ཤུ་དེ་བི་ཤུ་དེ་ཡ་ས་མེན་ད་མོ་ཛེ་མོ་ཛེ་ས་མེན་ད་ར་སми པ་རི་ཤུ་དེ་སར་བ་ཏ་ཏ་ག་ད་རི་ད་ཡ་དི་སི་ཏ་ནེ་དི་སི་ཏ་དེ་མུ་དྲེ་མུ་དྲེ་མ་ཧ་མུ་དྲེ་མ་ཧ་མུ་དྲ་པ་དེ་པ་དེ་སོ་ཧ་ཨོམ་བྲུམ་སོ་མི་ད་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་ད་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་ཨོམ་བྲུམ་སོ་མི་དེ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 ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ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 ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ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 ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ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 ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་ཨོམ་བྲུམ་སོ་མི་དེ་སོ་ཨོམ་བྲུམ་སོ་མི་དེ་སོ་ཧ་ང་ཞེས་བདེ་བར་གཤེགས་ཐམས་ཅད་གཙུག་ཏོར་རང་དུ་རྣམ་པར་རྒྱལ་མཆོག་ཏུ་བྱེད་པར་མཛད། རྣམ་པ་ཀུན་ཏུ་བདག་ཅག་ས་བླ་ཆེ་ཁྱོ་བ་སོ་ཐར་ཐོས། སངས་རྒྱས་བསྟན་པའི་མངའ་བདག་ཆོས་དཔལ་ལྡན་ཀརྨ་པ་ཆེན་པོའི་ཕྲིན་ལས་ཕྱོགས་མཐར་ཁྱབ་གྱུར་ཅིང་རྒྱལ་དབང་ཆོས་ཀྱི་སྤྲུལ་པའི་སྣོད་མེད་བསྟན་པའི་གནས་སྐབས་འདིར་གདུལ་བྱའི་རྒྱུད་ཚོད་ཐམས་ཅད་བློ་བཟང་བསྟན་པ་ཁོ་ནར་ཞུ། བདག་ཕྱོགས་རྣལ་འབྱོར་ཚུལ་དང་མཐུན་པའི་ཕྱིར་ཇི་ལྟར་བསམ་པ་ཡིད་བཞིན་འགྲུབ། གནས་བརྟན་དགེ་ཚོགས་བར་དུ་གཅོད་པའི་ཕྱིར་ཉེ་བར་ཞི་བར་བྱིན་གྱིས་བརླབ་ཏུ་གསོལ།